በስመ አብ ወወልድ ወመንፈስ ቅዱስ አሐዱ አምላክ ብለው 81 መጻሕፍት እንዲጀምሩ እኛም የግስ አርእስቶችን እንጀምራለን። የግስ አርእስቶች ስምንት ናቸው። ስምንቱስ ማን ማን ናቸው ቢሉ፣ ቀተለ፣ ቀደሰ፣ ተንበለ፣ ባረከ፣ ማህረከ፣ ሴሰየ፣ ክህለ፣ ጦመረ ናቸው። ለእነዚህም የራሳቸው ሰራዊቶች አሏቸው። የቀተለ ሰራዊቶች ሀቤተ፣ ተኬሰ፣ ሰኮተ ናቸው። የቀደሰ ሰርዌ ግን አንድ አንገለገ ብቻ ነው። የማህረከ ሰራዊቶች አንቃዕደወ፣ ሰካዕለወ፣ አናሕሰየ ናቸው። የሴሰየ ሰራዊቶች አሌለየ፣ አቅዜዘየ፣ አንጌገየ ናቸው። የሴሰየ ሰራዊቶች አሌለየ፣ አንጌገየ፣ አቅዜዘየ ናቸው። የባረከና የክሄለ ግን ራስ ራሳቸውን ከመሳሰለ በቀር ሌላ አመል ያለው ግስ አይገኝላቸውም። የጦመረ ሰራዊቶች አልሆሰሰ፣ አክሞሰሰ፣ ሶርኤመ፣ ጎዴመ ናቸው። አዕማደ አርእስት የሚባሉ ቀ ናቸው። ተደረ። ኀልሀ የኀልህ። ይወድራል። ይህላህ። ይወድር ዘንድ። ይህላህ። ይወድር። ኀሊህ ኀሊሆት። መወደር። ኅሉኅ ኀላሒ። የወደረ። ኅሉሓን ኀላህያን። የወደሩ። ኅልህት ኀላሂት። የወደረች። ኅሉኃት ኀላህያት። የወደሩ። ማህልህ መስተኀልህ። ባዕድ ቅጽል። ኀላይት። መድበል። ህልሃት። ሳቢዘር። ህልሃታት። በብዙኅ። ህላህ። ዘመርዘር። ህላሃት። በብዙኅ። ኀልሀ ኀልሃ የኀልህ የኀለ የኀለ ይላል ማለት። ለህሀ ቀዳ። ለህሀ ይልህ። ይቀዳል። ይልሀት። ይቀዳ ዘንድ። ይልሀት። ይቅዳ። ልሂ ልሂሆት። መቅዳት። ልሁህ ለሃሂ። የቀዳ። ልሁሃን ለሃህያት። የቀዱ። ልህት ለሃሂት። የቀዳች። ልሁሃት ለሃህያት። የቀዱ። መልህህ መስተልህህ መስተላህህ። ባዕድ ቅጽል። ለሃህት። መድበል። ሆሄ። ጥሬ ዘር። ሆሄያት ሆሄያት። በብዙኅ። ኀልሀ ለህሃ። ዘያልህሃ ለትዝኅርቱ ያነድዳ ለእሳት ተንከባከበ እፍፍ አለ ላህልሃ ራሰ። ላህልሃ ይላሐልህ። ይርሳል። ይላህልህ። ይርስ ዘንድ። ይላህልህ። ይራስ። ላህልሆ ላህልሆት። ማራስ። ልህሉህ ላህላሂ። ያራሰ። ልህሉሃን ላህላህያን። የራሱ። ልህልህት ላህላሂት። የራሰች። ልህሉሃት ላህላህያን። የራሱ። መላህልህ መስተላህልህ መስተላሃልህ። ባዕድ ቅጽል። ላህላህት። መድበል። ልህላሄ። ጥሬ ዘር። ልህላሄያት። በብዙኅ። ልህልህና። ጥሬ ምዕላድ። ላህልሃ ለሃልሃ ለህልሃ ላሃልሃ። ለመ። ለስሐ ይለስሕ። ይሆናል። ይልሳሕ። ይሆን ዘንድ። ይልሳሕ። ይሁን። ለሲሕ ለሲሖት። መሆን። ልሱሕ ለሳሒ። የሆነ። ልሱሓን ለሳሕያት። የሆኑ። ልስሕት ለሳሒት። የሆነች። ልሱሓት ለሳሕያት። የሆኑ። መልስሕ መስተልስሕ መስተላስሕ። ባዕድ ቅጽል። ለሳሕት መድበል። መድበል። ልስሐት። ወደክመ ብርክየ በጸሎትከ ኀለቀ። ኢትንሣእ በእድከ እሳተ አልሥዕ ሕምዘ ዝክዐወ ቀታሊ አጠፋ ሻረ። ዘነበበ በከመ ረከበ ያረስሕ ርእሶ ጐድአ አስነጐረ አጐሰቈለ። ኦ አይሁድ። በሃይማኖተ ይሌቅሕ። ያበድራል። ይለቅሕ። ያበድር ዘንድ። ይለቅሕ። ያበድር። ለቅሖ ለቅሖት። ማበደር። ልቁሕ ለቃሒ። ያበደረ። ልቁሓን ለቃሕያን። ያበደሩ። ልቅሕት ለቃሒት። ያበደረች። ልቁሓት ለቃሕያት። ያበደሩ። መለቅሕ መስተለቅሕ መስተላቅሕ። ባዕድ ቅጽል። ለቃሕት መድበል። መድበል። ልቃሔ። ጥሬ ዘር። ልቃሔያት። በብዙኅ። ልቃህ። ዘመርዘር። ልቃሃት። በብዙኅ። ለቅሐ ለጥሐ። ለብሐ ሠራ። ለብሐ ይለብሕ። ይሠራል። ይልባሕ። ይሠራ ዘንድ። ይልባሕ። ይሥራዕ። ለቢህ ለቢሆት። መሥራት። ልቡህ ለባሂ። የሠራ። ልቡሃን ለባህያን። የሠሩ። ልብህት ለባሂት። የሠራች። ልቡሃት ለባህያን። የሠሩ። መልብህ መስተልብህ መስተላብህ። ባዕድ ቅጽል። ለባህት። መድበል። ለብህ ዘመርዘር። ዘመርዘር። ለብሃ። ጥሬ ዘር። ወከመ ንዋየ ለብሃ ትቀጠቅጦሙ እንዲል ልብሃት ሳቢዘር። ሳቢዘር። ለብሃ። ለትሐ ተጐነጨ። ለትሐ ይለትሕ። ይጐነጫል። ይልታሕ። ይጐነጭ ዘንድ። ይልታሕ። ይጐንጭ። ለቲሕ ለቲሖት። መጐንጨት። የከበሩ። ለቅሕት ለብሃ። ለብሃ ሠራ ለቅሐ አበደረ። ለስሐ አልጫ ሆነ። ላህልሃ ራሰ። ለህሀ ቀዳ። ኀልሀ ወደረ። ኀልሀ ወደረ። በል እስኪ። ተነስ እስኪ። እግዝእተ ሊቃውንት ጎጃም። እግዝእተ ሊቃውንት ጎጃም። እግዝእተ ሊቃውንት ጎጃም። ዘናዘዘኪ። እግዝእተ ሊቃውንት ጎጃም ዘናዘዘኪ። እግዝእተ ሊቃውንት ጎጃም ዘተናዘዝኪ። እግዝእተ ሊቃውንት ጎጃም ዘተናዘዝኪ። በቃለ ያሬድ መልአክ። በቃለ ያሬድ መልአክ። እግዝእተ ሊቃውንት ጎጃም ዘተናዘዝኪ በቃለ ያሬድ መልአክ። ቡርክት አንቲ ወዝእስኩ ፍሬ ከርሥኪ ቡሩክ። ቡርክት አንቲ ወዝእስኩ ፍሬ ከርሥኪ ቡሩክ። እግዝእተ ሊቃውንት ጎጃም ዘተናዘዝኪ። እግዝእተ ሊቃውንት ጎጃም ዘተናዘዝኪ። በቃለ ያሬድ መልአክ። በቃለ ያሬድ መልአክ። ቡርክት አንቲ ወዝእስኩ ፍሬ ከርሥኪ ቡሩክ። ቡርክት አንቲ ወዝእስኩ ፍሬ ከርሥኪ ቡሩክ። ቡሩክ። መጋቤ ብሉይ ጳውሎስ። መጋቤ ብሉይ ጳውሎስ። መጋቤ ብሉይ ጳውሎስ። ዘተፈነወ ኀበ ዕብራውያን አርድእት። ዘተፈነወ ኀበ ዕብራውያን አርድእት። መጋቤ ብሉይ ጳውሎስ ዘተፈነወ ኀበ ዕብራውያን አርድእት። በውስተ መልእክቱ ጸሐፈ ኅልፈታ ለተመንድቦ ኦሪት። በውስተ መልእክቱ ጸሐፈ ኅልፈታ ለተመንድቦ ኦሪት። መጋቤ ብሉይ ጳውሎስ ዘተፈነወ ኀበ ዕብራውያን አርድእት። መጋቤ ብሉያት ጳውሎስ ዘተፈነወ። መጋቤ ብሉያት ጳውሎስ ዘተፈነወ ኀበ ዕብራውያን አርድእት። በውስተ መልእክቱ ጸሐፈ ኅልፈታ ለተመንድቦ ኦሪት። ብዙኃን ቦአ ወተግኅሠ። ለቤዛ ብዙኃን ቦአ ወተግኅሠ። ውስተ ጾታ ኵሉ መከራ። ውስተ ጾታ ኵሉ መከራ። ለቤዛ ብዙኃን ቦአ ወተግኅሠ። ውስተ ጾታ ኵሉ መከራ። ውስተ ጾታ ኵሉ መከራ። ለቤዛ ብዙኃን ቦአ ወተግኅሠ ውስተ ጾታ ኵሉ መከራ። እንተ አመከረነ ለነ ጸላኢ እግዚአብሔር አማራ። እንተ አመከረነ ለነ ጸላኢ እግዚአብሔር አማራ። ለቤዛ ብዙኃን ቦአ ወተግኅሠ። ለቤዛ ብዙኃን ቦአ ወተግኅሠ ውስተ ጾታ ኵሉ መከራ። እንተ አመከረነ ለነ ጸላኢ እግዚአብሔር አማራ። እንተ አመከረነ ለነ ጸላኢ እግዚአብሔር አማራ። ኮነ ዘመነ ርኅራኄ ወሣህል። ለእመ ዘመንነ ኮነ ዘመነ ርኅራኄ ወሣህል። ለእመ ዘመንነ ኮነ ዘመነ ርኅራኄ ወሣህል። አስተርአየት በጸዊረ ፍሬ ቤተ ያሬድ ተክል። አስተርአየት በጸዊረ ፍሬ ቤተ ያሬድ ተክል። ለእመ ዘመንነ ኮነ ዘመነ ርኅራኄ ወሣህል አስተርአየት በጸዊረ ፍሬ ቤተ ያሬድ ተክል። ዘበሥረዊሃ ይውኅዝ። ዘበሥረዊሃ ይውኅዝ። ወራዲ ማየ ዘግዮን ማዕበል። ወራዲ ማየ ዘግዮን ማዕበል። ዘበሥረዊሃ ይውኅዝ ወራዲ ማየ ዘግዮን ማዕበል። ለእመ ዘመንነ ኮነ ዘመነ ርኅራኄ ወሣህል። ለእመ ዘመንነ ኮነ ዘመነ ርኅራኄ ወሣህል። አስተርአየት በጸዊረ ፍሬ። አስተርአየት በጸዊረ ፍሬ ቤተ ያሬድ ተክል። ዘበሥረዊሃ ይውኅዝ። ዘበሥረዊሃ ይውኅዝ ወራዲ ማየ ዘግዮን ማዕበል። ማየ ዘግዮን ማዕበል። ዘበሥረዊሃ አርድእት ቅሱማነ ፍሬ ሥሙር። ደዋርሃ ጥበብ አርድእት ቅሱማነ ፍሬ ሥሙር። ደዋርሃ ጥበብ አርድእት ቅሱማነ ፍሬ ሥሙር። ደዋርሃ ጥበብ አርድእት ቅሱማነ ፍሬ ሥሙር። ተሰወሩ እምዓይነ ድንቃዌ እጕለ ልዮን ንስር። ተሰወሩ እምሀጕለ ድንቃዌ። እምዓይነ በል። እምዓይነ ድንቃዌ እጕለ ልዮን ንስር። ደዋርሃ ጥበብ አርድእት። ደዋርሃ ጥበብ አርድእት ቅሱማነ ፍሬ ሥሙር ተሰወሩ እምዓይነ ድንቃዌ እጕለ ልዮን ንስር። መልሱ። ደዋርሃ ጥበብ አርድእት ቅሱማነ ፍሬ ሥሙር ተሰወሩ እምዓይነ ድንቃዌ እጕለ ልዮን ንስር። ታሕተ ክንፈ ቅኔ ለያሬድ ዶርሆሁ። ታሕተ ክንፈ ቅኔ ለያሬድ ዶርሆሁ። ዘአንቆቅሆሃ ምስጢር። ዘአንቆቅሆሃ ምስጢር። ታሕተ ክንፈ ቅኔ ለያሬድ ዶርሆሁ ዘአንቆቅሆሃ ምስጢር ተሰወሩ እምዓይነ ድንቃዌ እጕለ ልዮን ንስር። ደዋርሃ ጥበብ አርድእት ቅሱማነ ፍሬ ሥሙር ተሰወሩ እምዐይነ ድንቃዌ ጉለሌዎንስ ታሕተ ክንፈ ቅኔ ለያሬድ ዶርሆሁ ዘአንቆቅሖሃ ምስጢር። ብሂል ገነተ ሱራፊ። ኢትዮጵያ ብሂል ገነተ ሱራፊ። ኢትዮጵያ ብሂል ገነተ ሱራፊ። እስመ ከይዶታ ኢይክሉ ደቂቀ አስማንድዮስ ዝሁራን። እስመ ከይዶታ ኢይክሉ ደቂቀ አስማንድዮስ ዝሁራን። ኢትዮጵያ ብሂል ገነተ ሱራፊ። እስመ ከይዶታ ኢይክሉ ደቂቀ አስማንድዮስ ዝሁራን። ኢትዮጵያ ብሂል ፈለከ ፈለካት ኵሎን። ኢትዮጵያ ብሂል ፈለከ ፈለካት ኵሎን። ኢትዮጵያ ብሂል ገነተ ሱራፊ። ኢትዮጵያ ብሂል ገነተ ሱራፊ። እስመ ከይዶታ ኢይክሉ ጸላእተ ደቂቀ አስማንድዮስ ዝሁራን። ደቂቀ አስማንድዮስ ዝሁራን። ኢትዮጵያ ብሂል ፈለከ ፈለካት ኵሎን። ፈለከ ፈለካት ኵሎን። መልሶ ይዞ። ኢትዮጵያ ብሂል ገነተ ሱራፊ እስመ ከይዶታ ኢይክሉ ደቂቀ አስማንድዮስ ዝሁራን። ኢትዮጵያ ብሂል ፈለከ ፈለካት ኵሎን። ኃየልተ ምድረ ግብፅ ወአሜሪካ። ኃየልተ ምድረ ግብፅ ወአሜሪካ። እስመ ኮኑ ከለዳውያነ ዘቦሙ ተምያን። እስመ ኮኑ ከለዳውያነ ዘቦሙ ተምያን። ኢትዮጵያ ብሂል ገነተ ሱራፊ እስመ ከይዶታ ኢይክሉ ደቂቀ አስማንድዮስ ዝሁራን። ኢትዮጵያ ብሂል ፈለከ ፈለካት ኵሎን። ኃየልተ ምድረ ግብፅ ወአሜሪካ እስመ ኮኑ ከለዳውያነ ዘቦሙ ተምያን። ኃየልተ ምድረ ግብፅ ወአሜሪካ እስመ ኮኑ ከለዳውያነ ዘቦሙ ተምያን። ኢትዮጵያ ብሂል ፈለከ ፈለካት ኵሎን። ኢትዮጵያ ብሂል ገነተ ሱራፊ እስመ ከይዶታ ኢይክሉ ደቂቀ አስማንድዮስ ዝሁራን። ኢትዮጵያ ብሂል ፈለከ ፈለካት ኵሎን። ኃየልተ ምድረ ግብፅ ወአሜሪካ እስመ ኮኑ ከለዳውያነ ዘቦሙ ተምያን። ምድረ ርስተ ከነአን ከነአን። ምድረ ርስተ ከነአን ከነአን። ኢትዮጵያ ብሂል እስመ ተስፋሆሙ ለጻድቃን። ኢትዮጵያ ብሂል እስመ ተስፋሆሙ ለጻድቃን። ምድረ ከነአን ከነአን። አዎ፣ ምድረ ርስተ ከነአን ከነአን። ምድረ ርስተ ከነአን ከነአን። ኢትዮጵያ ብሂል እስመ ተስፋሆሙ ለጻድቃን። እስመ ተስፋሆሙ ለጻድቃን። ኢትዮጵያ ብሂል ገነተ ሱራፊ። ኢትዮጵያ ብሂል ገነተ ሱራፊ እስመ ከይዶታ ኢይክሉ ደቂቀ አስማንድዮስ ዝሁራን። ኢትዮጵያ ብሂል ፈለከ ፈለካት ኵሎን። ኃየልተ ምድረ ግብፅ ወአሜሪካ እስመ ኮኑ ከለዳውያነ ዘቦሙ ተምያን። ምድረ ርስተ ከነአን ከነአን። ኢትዮጵያ ብሂል እስመ ተስፋሆሙ ለጻድቃን። ኢትዮጵያሂ ባሕረ ኤርትራ ኢትዮጵያሂ ባሕረ ኤርትራ። ኀበ ኢሀለወ ዛኅን። ኀበ ኢሀለወ ዛኅን። ኢትዮጵያሂ ባሕረ ኤርትራ ኀበ ኢሀለወ ዛኅን። እስመ ለእኩያን ታሰጥሞሙ ወታዐድዎሙ ለኄራን። እስመ ለእኩያን ታሰጥሞሙ ወታዐድዎሙ ለኄራን። ኢትዮጵያሂ ባሕረ ኤርትራ። ኢትዮጵያሂ ባሕረ ኤርትራ ኀበ ኢሀለወ ዛኅን። እስመ ለእኩያን ታሰጥሞሙ። እስመ ለእኩያን ታሰጥሞሙ ወታዐድዎሙ ለኄራን። ኢትዮጵያ ብሂል ዘኦርያሬስ ብርሃን። ኢትዮጵያ ብሂል ዘኦርያሬስ ብርሃን። እስመ ተአተተ እምኔሃ። እስመ ተአተተ እምኔሃ። ጽልመተ ሮምያ ወባቢሎን። ጽልመተ ሮምያ ወባቢሎን። ጽልመተ ሶርያ ወባቢሎን። ጽልመተ ሶርያ ወባቢሎን። ኢትዮጵያ ብሂል ገነተ ሱራፊ። ኢትዮጵያ ብሂል ገነተ ሱራፊ። እስመ ከይዶታ ኢይክሉ ደቂቀ አስማንድዮስ ዝሁራን። ኢትዮጵያ ብሂል ፈለከ ፈለካት ኵሎን ኀየልተ ምድረ ግብፅ ወአሜሪካ እስመ ኮኑ ከለዳውያነ ዘቦሙ ተምያን ምድረ ርስተ ከነአን። ከነአን ኢትዮጵያ ብሂል እስመ ተስፋሆሙ ለጻድቃን። ኢትዮጵያሂ ባሕረ ኤርትራ ኀበ ኢሀለወ ዛኅን እስመ ለእኩያን ታሰጥሞሙ ወተዐድዎሙ ለኄራን። ኢትዮጵያ ብሂል ዘኦርያሬስ ብርሃን እስመ ተአተተ እምኔሃ ጽልመተ ሶርያ ወባቢሎን። መልሰው። ኢትዮጵያ ብሂል ገነተ ሱራፊ እስመ ከይዶታ ኢይክሉ ደቂቀ አስማንድዮስ ዝሁራን። ኢትዮጵያ ብሂል ፈለከ ፈለካት ኵሎን ኀየልተ ምድረ ግብፅ ወአሜሪካ እስመ ኮኑ ከለዳውያነ ዘቦሙ ተምያን ምድረ ርስተ ከነአን። ከነአን ኢትዮጵያ ብሂል እስመ ተስፋሆሙ ለጻድቃን። ኢትዮጵያሂ ባሕረ ኤርትራ ኀበ ኢሀለወ ዛኅን እስመ ለእኩያን ታሰጥሞሙ ወተዐድዎሙ ለኄራን። ኢትዮጵያ ብሂል ዘኦርያሬስ ብርሃን እስመ ተአተተ እምኔሃ ጽልመተ ሶርያ ወባቢሎን። ሱራፊ ኢትዮጵያ ማለት ሱራፊ የሚጠብቃት ገነት ናት። እስመ ከይዶታ ኢይክሉ ደቂቀ አስማንድዮስ ዝሁራን። ትዕቢተኞች የዲያብሎስ ልጆች የግብር ልጆች እሷን መርገጥ አይችሉምና። ኢትዮጵያ ብሂል ፈለከ ፈለካት ኵሎን። ኢትዮጵያ ማለት ፈለከ ፈለካት ሁላቸው ስድስቱ ሰማያት የእነዚህ መጨረሻዋ ጽርሐ አርያም ሰማይ ናት። ኀየልተ ምድረ ግብፅ ወአሜሪካ እስመ ኮኑ ከለዳውያነ ዘቦሙ ተምያን። የግብፅና የአሜሪካ ምድር ኃይለኞች ተንኮለኞች ከለዳውያንን ሆነዋልና። ምድረ ርስተ ከነአን። ከነአን ኢትዮጵያ ብሂል እስመ ተስፋሆሙ ለጻድቃን። ኢትዮጵያ ማለት የከነአናውያን ምድር ርስት ከነአን ናት። እስመ ተስፋሆሙ ለጻድቃን። የደጋጎች ተስፋ ናትና። ኢትዮጵያሂ ባሕረ ኤርትራ ኀበ ኢሀለወ ዛኅን። ኢትዮጵያም ጸጥታ የሌለባት ባሕረ ኤርትራ ናት። እስመ ለእኩያን ታሰጥሞሙ ወተዐድዎሙ ለኄራን። ክፉዎችን ታሰጥማቸዋለች።